ଯଦି ଆପଣ ସୁଭଦ୍ରା ଯୋଜନାରେ ନୂଆ କରି ଆପ୍ଲାଏ କରିଛନ୍ ବେଲେ ଆପଣଙ୍କର ମନେ ଗୁଟେ ବଡ଼ କ୍ୱେଶ୍ଚନ୍ ଆସୁଥିବା, ପଇସା ଆକାଉଣ୍ଟକେ କେବେ ଆସବା? 2026 ମସିହାରେ ନୂଆ ଆପ୍ଲିକେଣ୍ଟ ମାନକୁ କେବେ ମିଲବା ଫର୍ଷ୍ଟ ଇନଷ୍ଟଲମେଣ୍ଟ? କାଣା ଥରକେ 20,000 ମିଲବା, ଯେହେତୁ ଅଲରେଡି ଚାରଟା ଇନଷ୍ଟଲମେଣ୍ଟ ମିଲି ସାରଲାନା? ତ ଏନ୍ତା କ୍ୱେଶ୍ଚନ୍ ବି ଆପଣଙ୍କର ମନେ ଆସୁଥିବା। ଆଜିର ଇ ଭିଡିଓରେ ଆମେ ସବୁ ଡିଟେଲ୍ସରେ ଜାଣମା। ଇ ଭିଡିଓକେ ଶେଷ ଯାଏ ଦେଖୁନ୍, ସବୁ ଡାଉଟ୍ କ୍ଲିୟର ହେଇଯିବା। ଦେଖୁନ୍, ଆମର୍ ସରକାରଙ୍କର ସବୁଠୁ ବଡ଼ ସ୍କିମ୍ ହେଉଛେ ସୁଭଦ୍ରା ଯୋଜନା। ଏଟା ଖାସ୍ ମହିଳାମାନଙ୍କର ହେଲ୍ପ ଲାଗି ହିଁ ବନା ହେଇଛେ। ଏଥିରେ ସରକାର 50,000 ଟଙ୍କା 5 ବର୍ଷ ଭିତରେ ମହିଳାମାନଙ୍କୁ ଦେବାର ଘୋଷଣା କରିଛନ୍। ସବୁ ବର୍ଷ 10,000 ଲେଖାଏ, ଯେଉଁଟା କି ଦୁଇଟା କିସ୍ତିରେ 5-5,000 ଲେଖାଏ ସିଧା ଆପଣଙ୍କର ଆକାଉଣ୍ଟରେ ଆସବା। ଅଲରେଡି ଏ ଯାଏ ଚାରଟା ଇନଷ୍ଟଲମେଣ୍ଟ ମିଲି ସାରଲାନା, ଯେନ୍ମାନେ ଆଗରୁ ଆପ୍ଲାଏ କରିଥିଲେ। ଯେନ୍ମାନଙ୍କୁ ଏଇଥର 21 ବର୍ଷ ହେଇଛେ ଆଉ ନୂଆ ଆବେଦନ କରିଛନ୍ ବେଲେ ଆପଣଙ୍କର ମନେ ବହୁତ ସାରା କ୍ୱେଶ୍ଚନ୍ ଥିବା କି କେବେ ଆମର୍ ପଇସାଟା ଆସବା। ତ ଆସୁନ୍ ଜାନମା, ପଇସା ଆସବାର ପ୍ରୋସେସଟା କେନ୍ତା କାଣା ଅଛେ। ଦେଖୁନ୍, ଆପଣ ଫର୍ମଟା ସବମିଟ୍ କଲା ପରେ ସରକାର ତୁରନ୍ତ ପଇସା ନାଇଁ ଦେଇ ଦିଅନ୍। ଏଥିରେ କିଛି ଷ୍ଟେପ୍ ଅଛେ। ପହଲା ଭେରିଫିକେସନ୍, 2 ନମ୍ବର ଆପ୍ରୁଭାଲ, 3 ନମ୍ବର DBT transfer. ତ ପହଲା ହେଲା, ପ୍ରଥମେ ଆପଣଙ୍କର ଆପ୍ଲିକେସନକୁ ଚେକ୍ କରାଯିବା। ଆପଣଙ୍କର ଆଧାର କାର୍ଡ, ବୟସ ଆଉ ଆପଣ ଏଲିଜିବଲ୍ କି ନୁହଁ, ସବୁ କିଛି ଯାଞ୍ଚ କରାହେବା। 2 ନମ୍ବରରେ ଆସବା ଆପ୍ରୁଭାଲ। ଯଦି ଆପଣଙ୍କର ଡିଟେଲ୍ ସବୁ କିଛି ଠିକ୍ ଥିବା ବେଲେ ଆପଣଙ୍କର ଆପ୍ଲିକେସନକୁ ଆପ୍ରୁଭ୍ ଦିଆଯିବା। ତାରପରେ ହେବା DBT transfer. ସରକାର ଯେତେବେଲେ ଗୋଟେ ଡେଟ୍ ଘୋଷଣା କରବେ, ସେତେବେଲେ DBT ମାଧ୍ୟମରେ ପଇସାଟା ଟ୍ରାନ୍ସଫର ହେବା। ଯଦି କାହା ଡକୁମେଣ୍ଟରେ କିଛି ଭୁଲ ଥାଏ କିମ୍ବା ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ ନ ଥାଏ, ତେବେ ଟିକେ ସମୟ ଲାଗିପାରେ। ଏବେ ସବୁଠାରୁ ମୁଖ୍ୟ କଥା ହେଲା, 2026ରେ ପଇସା କେବେ ମିଲବା? ଯେନ୍ମାନେ ଏବେ ନୂଆ ଆପ୍ଲାଏ କରିଛନ୍, ସେମାନଙ୍କର ଭେରିଫିକେସନ୍ ଲାଗି 1ରୁ 2 ମାସ ଲାଗିଯିବା। ମନେ ରଖୁନ୍, ସରକାର ଗୁଟେ ସାଙ୍ଗେ ସମକୁ ପଇସା ନାଇଁ ଦେଇପାରନ୍, ସେଥିପାଇଁ ଫେଜ୍ କିସ୍ତିରେ ପଇସା ଦିଆଯାଉଛେ। ଦେଖୁନ୍, ଆପଣ ଜଣେ ହିତାଧିକାରୀ ହିସାବରେ ଆପଣ ଇ ତିନିଟା ଜିନିଷ ନିଜର ଚେକ୍ କରବା ନିହାତି ଜରୁରୀ। ତ ପହଲା e-KYC, ଆପଣଙ୍କର ଆଧାର e-KYC complete ହେଇଛେ କି ନାଇଁ, ସେଟା ଚେକ୍ କରବେ। 2 ନମ୍ବର ବ୍ୟାଙ୍କ ଲିଙ୍କ, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ସାଙ୍ଗେ ଆଧାର ଲିଙ୍କ, DBT active ଅଛେ କି ନାଇଁ, ସେଟା ବି ଚେକ୍ କରବେ। 3 ନମ୍ବର କରେକ୍ଟ ଡାଟା, ଆପଣଙ୍କର ନାଁ, ଠିକଣା ଆଉ ମୋବାଇଲ ନମ୍ବର ସବୁ ଡକୁମେଣ୍ଟରେ ସମାନ ଅଛେ ତ? ଯଦି ଇଆଡ଼େ ସିଆଡ଼େ ଭୁଲ ଅଛେ ବେଲେ ସେନ ବି ପଇସା ଆସବାରେ ଅସୁବିଧା ହେଇପାରେ। ତ ଆପଣ ନିଜର ମୋବାଇଲରେ କେନ୍ତା କରି ଷ୍ଟାଟସଟା ଚେକ୍ କରବେ, ସେ ଉପରେ ମୁଇଁ ଅଲରେଡି ଭିଡିଓଟେ ବନେଇଛେଁ, ଡେସ୍କ୍ରିପସନରେ ଲିଙ୍କ ଦେଇଦେବି, ସେଟା ପରେ ଆପଣ ଦେଖିନେବେ। ରଙ୍ଗ ବ୍ୟାଙ୍କ ଡିଟେଲ୍ସ, ଯଦି ଆକାଉଣ୍ଟ ନମ୍ବର କିମ୍ବା IFSC code ଭୁଲ ଦେଇଛନ୍। 2 ନମ୍ବର ଭେରିଫିକେସନ୍ ପେଣ୍ଡିଂ, ଯଦି ତହସିଲ କିମ୍ବା ବ୍ଲକ ଅଫିସରେ ଆପଣଙ୍କର ଫର୍ମ ଏବେ ବି ଯାଞ୍ଚ ହେଉଛେ। 3 ନମ୍ବର ମଲ୍ଟିପୁଲ୍ ଆପ୍ଲିକେସନ୍, ଯଦି ଆପଣ ଭୁଲରେ ଦୁଇ ତିନି ଥର ଆପ୍ଲାଏ କରିଦେଇଛନ୍ ବେଲେ ବି ଇନ ଡିଲେ ହେବାର ଚାନ୍ସ ଅଛେ। ଯଦି ଆପଣଙ୍କର ସବୁ ଡକୁମେଣ୍ଟ ଠିକ୍ ଅଛେ ବେଲେ ବେଶୀ ଟେନସନ୍ ନାଇଁ ନଉନ୍, ସରକାର ଯେବେ ବି ପଇସା ରିଲିଜ୍ କରବେ, ଆପଣଙ୍କର ଆକାଉଣ୍ଟରେ ପଇସା ଆସିଯିବା। ଆଗରୁ ଯେନ୍ ଇନଷ୍ଟଲମେଣ୍ଟ ମାନେ ପଡ଼ିଛେ, ସେଟା ଦେଖମା ବେଲେ ଖାସ୍ କରି ଓମେନ୍ସ ଡେ ଆଉ ରକ୍ଷାବନ୍ଧନରେ ପଇସା ଆସିଛେ। ତ ଇଥର ଯେନ୍ ନେକ୍ସଟ ଇନଷ୍ଟଲମେଣ୍ଟ ଆସବାର ଏକ୍ସପେକ୍ଟେଡ୍ ଡେଟ୍ ଯଦି କୁହାଯିବା ବେଲେ ନେକ୍ସଟ ଇ ବର୍ଷର ରକ୍ଷାବନ୍ଧନରେ ହିଁ ପଇସା ଆସବାର ହାଇ ଚାନ୍ସ ଅଛେ। ତ ଏଟା ହିଁ ମାନି ନଉନ୍ କି ଇ ବର୍ଷ ଯେନ୍ ରକ୍ଷାବନ୍ଧନ ଆଏବା, ସେଥିରେ ହିଁ ଆପଣଙ୍କର ଆକାଉଣ୍ଟରେ ପଇସା ଆଏବା। ଆଉ 10,000 ଆଏବା କି 20,000 ଆଏବା, ସେଟା ତ କହି ନାଇଁ ହୁଏ, କାଏଁ କି ସରକାର ବର୍ଷକୁ ଦୁଇଟା ଇନଷ୍ଟଲମେଣ୍ଟ ଦେବାକେ କହିଛନ୍। ଆବେଦନ କରିଥିବା ହିତାଧିକାରୀ ସୁଭଦ୍ରା ଗାଇଡଲାଇନ ଅନୁଯାୟୀ ଯୋଗ୍ୟ ବିବେଚିତ ହେଲେ 26-27 ଆର୍ଥିକ ବର୍ଷଠାରୁ ଯୋଜନାର ଅବଧି ପର୍ଯ୍ୟନ୍ତ ବାର୍ଷିକ ଦୁଇଟି କିସ୍ତିରେ 10,000 ଟଙ୍କାର ସହାୟତା ରାଶି ପାଇବେ। ଯେନ୍ତା କି 10,000 ବେଲେ ହୁଏତ 10,000 ଆସିପାରେ, ଆଉ ଥରକୁ 20,000 ଏନ୍ତା ନାଇଁ ଦିଆ ହୁଏ। ଯଦି ଆପଣଙ୍କୁ ଇ ସୂଚନା ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍, ଆଉ ଆଗକୁ ବି ଏନ୍ତା ସରଲ ଭାଷାରେ ଅପଡେଟ୍ ପାଇବାକେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେଇଥୁନ୍।